କେ ନାହିଁ ସଙ୍ଗେ। ଆଗୋ ରାଧାକୁ ଭେଟିଲେ, ଇମା ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଓହୋ, ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କର ମାନେ ନିଜ ପୁର ମକର ଲୋ। ସଖୀରେ କିଣି ମନ୍ତେ ବିଜେ କର। ମାମୁଁ ଗୋ, ମାମୁଁ। ଓ ପୁତା। ଧଁ ଗୋ, ବୁଆ ଲଟକି ଗନୁ ବାଗୁର ଲାଗୁଛେ। ବଡ଼ା ଦିନ ପରେ ଭେଟନୁ ରେ ଗା। ଓହୋ। କାଏଁ ବୋଲୁଛ? ଏ ମାଗୋ, ଇ କଦଲୀ ଗଛକେ ମାରମି ଫଗୁ ଫଗ୍ କଲା। ଇ ପୂର୍ବର ସାଙ୍ଗେ ଦେଖିକରି ମୋର୍ ଛାତି ତାର୍ ସୁଗେ ଧକ୍ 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 କଲା ରେ ଗୋ ମାମୁଁ। ହଏ। ମା, ଆମର୍ ଗାଁ କେନ୍ତା ଲାଗଲା ଭଏଁସା? କାଏଁ କହିଲ? ଆମର୍ ଗାଁ ତମକୁ କେନ୍ତା ଲାଗଲା? ତୁମର ଗାଁ? ହଁ। ତୁମର ଗାଁ ଥି ସବୁ ଏନ। ହଁ। ଆରେ, ବୁଢ଼ା ମାନେ କେତେଟା ସେ ଗାଁରେ ଅଛୁଛ? ହଁ। ଚାଲିଗଲା ଭଗବାନ ମାନେ କାଁ କାଁ ବୋଲୁଛନ୍। ଚାଲି ଆଲି ଯେ ଗାଁର ଛୁଆ ମତେ କେତେ କଥା କହୁଛନ୍। ମକର ଲୋ। ଆରେ ଇ ଭାବିଲେ ଲାଭେସି ସାଙ୍ଗ ମୋର କୁରେ ଫୁଲ। ହଁ। ଆଗୋ ଭାବିଲେ ଲାଭେସି ସାଙ୍ଗ ମୋର କୁରେ ଫୁଲ। ଆରେ ବଡ଼ା ଦିନୁ ତମ ଦେଖା ହେଲ। ସଜନୀ ଗୋ, ସଜନୀ ଗୋ, ସାଙ୍ଗ ବନେ ହେଲା। ମକର ଗୋ, ସଜନୀ ଗୋ, ସାଙ୍ଗ। ଆରେ ଛୁଆ ଦିନର ଗୁଡ଼ି କାଚି ଖେଲର କଥା ମନୁକେ ଗଲ ଭୁଲି, ମୋର ମକର ଆହା ମୋର ସାଙ୍ଗର ଜୁଲି। ଛୁଆ ଦିନର କାଚି କୁଡ଼ି କଥା ଭୁଲି ଗଲ କେ ବୋଲିଛନ୍ ମୋର ମକର। ହଁ, ସେ କୁଡ଼ି କାଚି। ଏ ମା, ସତ୍ କଥା ଗୋ। ତୁମର କଥା ମୁଇଁ ଭୁଲମି କେ ମକର? ଆମେ ଦୁଇ ମକର ମକର ତ ଦେଖ, ଯେତେବେଲେ ମା ଘରେ ଥିନୁ, ଯାହିଁ ଗଲେ ସାଙ୍ଗେ ଯାଉଁ, ସାଙ୍ଗେ ଯାଉଁ। ଯାଣା ପାଇଲେ ଠାନେ କେ ଖାଉଁ। ଠାନେ କେ। ହେଲେ କାଏଁ କର୍ମା ମକର, ଝିଅ ଜନ୍ମ ପର ଘର କାଏଁ। ହଁ। ତୁମେ ଖଟି ଗଲ କାହିଁ ଭଏଁସା, ମୁଇଁ ଖଟି ଗଲି କାହିଁ ସାଇମରା। କାହିଁ, କାହିଁ, କେତେ, କେତେ ଦୂର। ଖଟଲୁ, କେବେ ଦେଖା ଚାହା ନାଇଁ ଥାଇ ଗୋ। ଆଜି ପହେଲା। ଆଜି ଯେତେବେଲେ ପହେଲା କରି ଦେଖା ହେନୁ, ହଁ। ଭେଟ ପଡ଼ନୁ, ହଁ। ମାମୁଁ ଘରେ ବି ଆମର ସାଙ୍ଗେ ଛୁଆ ବେଲେ ଖେଲୁଥାନ୍। ଯେତେବେଲେ ଢବା ଘର ବନୁ ସେ ଧୁଇଲ ବାଲ କେ ନେଇ ଗୋ, ତୁମେ ଜବାର କଣା କରିଦିଅ ଯେ। ତମକୁ କୁଦେଇ ନଉ ଯେ ତୁମେ ଗଛକେ ଚଢ଼ି ଦିଅ, ତୁମର ପେଟକେ ଭଡ଼କ କନା ଘିଚି ଦିଅ ମୁଇଁ ଯେ ଦେଖ ତ। ଏ ମା, ତୁଇ ବି ଖୁବ୍ କୁଦୁଥିଲୁ। ତୁମେ ହେଲେ କମ୍ ତେ ଥିଲ କେଁ? ଥର ଗୋଟେ ଗଛକେ ଚଘି କରି ଉତରି ନାଇଁ ପାରଲୁ, ହରଲି ଗଲୁ ଯେ ତୋର କପଡ଼ା ଫାଟି। ଭରକ କନା ଚୁରି ହେଇଗଲା ନାଇଁ ଗୋ। ଆଗ, ଶୁଣ ତ, ତୁମର କଥା କେନ୍ତା ନି ହେତାଇ ବୋଲଛ? ନି ପାସରିବା। ଆଜି ମାମୁଁ ଘର ସାଙ୍ଗେ ଭେଟ ପଡ଼ନୁ ଯେ ତଲି ଉପରେ ଦୁଇଟା ବନ୍ଧନୀ ଅଛେ କେଁ? ହଁ, ହଁ। ହେ ବନ୍ଧ ଆଡ଼େ ଭୁଜି ଖାଇନୁ ଆର୍ ହେଡ଼େ ବସନୁ ଛରେ ନାଇଁ ଗୋ ମାମୁଁ? ହେଡ଼େ ଛରେ ବସନୁ ଗୋ, ସିହିଡ଼ି ତଲେ ବଏନୁ। ବସନୁ ଆର୍ ତୁମର କଥା ହେନୁ ଯେ, ହେନୁ ଯେ, ହେନୁ ଯେ। ମାଗୋ 2 ଘଣ୍ଟା ତକ୍। ମୋର୍ କଥା ତମେ ଦୁଇ ଲୋକ ହଉଥିଲ। ମାମୁଁ, 2 ଘଣ୍ଟା ତୁମର କଥା ହେଇଛୁ। ହଁ। ମୁଇଁ ଅଲିଆ ହେଇଯାଇଛେ, କେତେ ହୁକରା ଦିତି। ହେ ଛୁଆ ଦିନର ଗୁଡ଼ି କାଚି ଖେଲର କଥା ମନୁକେ ଗଲ ଭୁଲି, ମନ ମକର ଆହା ମୋ ସାଙ୍ଗ ଜୁଲି। ମୁଡ଼େ ବୁହି ପଖାଲ ନେଇ ଦେଉଥିଲ ଗଲେ ମୁଇଁ ହଳଧରି, ମନ ମକର ତୁଇକେ ରାନ୍ଧି କରି। ଆରେ ଖେଲି ଥିଲା ବୁଢ଼ୀ ଥିଲା ବୋଲି ପଡୁଛେ ମନେ, ଖେଲି ଥିଲା ବୁଢ଼ୀ ଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କଲ। ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା ଏଲା, ମକର ବନେ ହେଲା ଏଲା। ଚାଲିଛେ। ଥଣ୍ଡା ତ ବଢ଼ିଛେ, ଆମର ଆଡ଼େ ତ ଟିକେ ଥଣ୍ଡା ନାଇଁ ନି ଗୋ। ତୁମର ଆଡ଼େ ଲାଗୁଛେ, ଆମର ଆଡ଼େ ଟୋଟାଲି ନାଇଁ ଲାଗବା। ଏ ମକରା। ହେଁ? ହେତେ ରାତି ତମେ ମୋର୍ ଘରକେ ଦେଖ ତ, ବୁହା ସେନ୍ ଟୋକେଲ୍ ଲୋକ ଏକଲା ଆସବାଟେ ଏଟା ନୀତି କାଏଁ? ଏ ମା, ମୋର୍ ଆର୍ କାଁ କବାର୍, ମୁଇଁ କବାର୍ ତ ଜିଉଛେ, ଖାଉଛେ। ଦେଖ, ମୁଇଁ ରାତ ବେଲା ତ ବୁଲସି, ଦିନ ବେଲା କେବେ ନି ବାହାରେ। ଆମର୍ ଘର, ଓହୋ, ତମେ ବାନ୍ଧୁଚିରେ ଲେଖିଟେ ନା? ହଁ। ମୁଇଁ ରାତ ବେଲା କବାର୍ କରସି ନି ଗୋ। ରାତ ବେଲା ବାହାର। ଦିନ ବେଲା କେବେ ନି କରେ କବାର୍। ଦିନ ବେଲା ନା ଅଫିସ ଯାସି କିନି ଗୋ? ଯେ ଆମର୍ ଏତେ ଲୋକ୍ ମତେ ଜଗି କରି ରହିଛନ୍। ତୁମକୁ ଏଟା ଜଗି କରି ରହିଛନ୍? ହଁ। ଏତେ ଲୋକ୍ ଦେଖ, ମାରିକି ପଳେଇ ଆଇଲେ। ହେଁ? ଏ ମକରା। କାଏଁ ବୋଲୁଛ? ଏତେ ରାତି ଆସିଲ ଯେ, ଏଡ଼େ ବଡ଼ ବଡ଼ ବାଡ଼ା ଦେଇଛ। ଏଟା ତୁମର ବାଡ଼ା। ଏତେ ସାରା ଜଗୁଆଲ ମତେ ଜଗି କରି ରହିଛନ୍, ଆର୍ ଆମ ଘରକେ ତୁମେ ପଶି ଯାଇଛ ଯେ। ଇଟା ଅଳ୍ପେ ହନି, ଏତ୍କି ଲୋକକେ ତମେ ଆଖି ଢିଲ ମାରି କରି ପଳେଇ ଆବାଟା। ଇଟା କାଏଁ ବାଡ଼ାର ବାଡ଼ା ଗୋ ମା, ହେଦିନ କେଡ଼େ ବାଡ଼ାକେ ମୁଇଁ ଜଗିଛେଁ। ହଦିଆ ଖୁଚି କରି ନାଇଁ ଗୋ। ହଁ, ହଁ। ଟୁକେଲ ଲୋକ୍ ବାଡ଼ା ଡାକବାଟା ନିଷେଧ। ମତେ ଯଦି ମାରିଦେଲେ, ନାଇଁ, କେତ୍ ଗାଁର ଛୁଆ ମାନେ ହକାବାଜି କରୁଛେ। ଏ ମକରା, ଯେ ଏତେ ରାତି ତମେ ଆସଲ ଯେ, ଆସବାର କାରଣ ତ ମୁଇଁ ଜାନି ନାଇଁ ପାରଲି। ତୁମର କାରଣ ଜାନି ନି ପାରଲ ମତେ? ତୁମର ଲାଗି ଗୁପ୍ତ କଥାଟେ କହବାର୍ ଲାଗି ଆଇଛେଁ। ଗୁପ୍ତି ଆନି ଦେଇଛୁ? ଗୁପ୍ତି ମୁଇଁ କାଁ କରବାର୍ ଲାଗି ଆନିଦେତି ଗୋ? କେନ୍ତା ସେ? କଥାବାର୍ତ୍ତା ହେମା, ଗୁପ୍ତ କଥା। ମୋର ଆର୍ କାଣା ସୁଖ ଅଛେ? ତମେ, ମୋର ଶଶୁର ଗୁଟେ ଅଛନ୍ ଯେ ଭଏରା ଲୋକ୍। ହଁ। ଏ ମା, ଭଏରା। ହଏ ଗୋ, ମୁଇଁ ତାଙ୍କର ଘର ଦୁଆର କା ଭୁଲି ଯାଇଛେ। ଭଏରା ହେଲେ ତ ଚଲତା। ତୁମର ଘର ଦୁଆର କେନ୍ତା? ନାଇଁ କହ ରେ ମକର, ଗୁଲଗୁଲା ତେ। ମନେ କରି ରହୁଛ, ଖାଉଛ, ପିଉଛ କି କାଣା? ଶଶୁରଟେ ଅଛନ୍ ଯେ ଭଏରାଟା କହୁଛେ କିଛି। ହଁ, କହି ଦେଖ। ବାଟେ ଚାଲି ଚାଲି ଯାଉଥିବେ। ହଁ, ତୁମର ଶଶୁରର କଥା କହୁଛ। ହଁ। ଭଏରା ହେଲେ ଚଲତା ଗୋ, ମେ ପର ଖେଞ୍ଜାଟା। ହଁ। କହିଦିଅ ଗୋ ପିଲା। ଚାଲସି। ଏ ତ ଡେଲି ଅଛି। ଚାଲୁଥିସି, ଆର୍ କେନେ ଠଁ କରି ପାଡ଼ି ଦେଲେ, କେଁ ବୁଆ, ମକେ ଡାକୁଛୁ? ହଁ। ଭଏରା ଲୋକ୍ କି। ତାଙ୍କର ଶଶୁରୀଟା ଏନ୍ତା। ମୋର୍ ଶାଶ୍ ଗୁଟେ ଅଛନ୍ ଯେ ଜନ୍ମ କାଣିଟାରେ ମକର। ଜନ୍ମ କାଣିଟା ଶାଶ୍। ଅପଟେ ସପଟେ ହେଲେ ଯାହା କନ ନା ଖର୍ସି କନ ଆନବ, ଘର ଦୁଆର କେ ଛେରା ପରା ଦେମୁ ବେଲେ ଖର୍ସି ଆନବେ। ଖାଣି ବୁଡ଼ି ଖର୍ସି ଆନସି। ରେଛର କୁକୁର ଗୁ ମାନେ ଖାଣିଟା କେନେ। କେନ୍ତା କରି ତୁମର କାଣି ଲୋକ୍। ମୋର୍ ହେଟା ତ ହେଟା। ନନ୍ଦ ଗୁଟେ ଅଛନ୍ ଯେ ତ ମେ ପର ବେରି ଅଛେ ଗୋ। ମାଛର କିଛି ତିର୍ ସୋର୍ ନି। ଖେଲେ ତ ଉଁଚେ ନି, ହଗଲେ ତ ଛୋଚେ ନି, ଗନ୍ଧି ମରୁଥିସି। ବେରି ଲୋକ୍। ଏ ବୁଆ, ପେଟ୍ ଭର ଖାନା, ଆର୍ ଟାଙ୍ଗ ଉଠାକେ ସେନା ଖଟେ ମୁତି ମୁତି ଦିନ ଯାଉଛି ତ। ସତେ ଗୋ? ଆର୍ ତୁମର ଘରବାଲା କେନ୍ତା? ମୋର୍ ଘରବାଲା ଗୁଟେ ସବୁ ବାଟକେ ସୁନ୍ଦର ନା ହୋ। ପାନ୍ ପତର ପରି ମୁହଁ, ହଁ। ମହୁଲ ବୁନ୍ଦ ପରି ମୋଟା ସୋଟା। ହେଲେ କାଇଁ କରବ? କାଁ କରବ? ରଙ୍ଗିଆଟେ। ଏ ରଙ୍ଗଟା। ଟେମ୍ପରେଚର ନି ବଢ଼ବା, ଭୋଲ୍ଟେଜ ନି ବଢ଼ବା। ତୁମର କରମ ଫଟା ତ ନେ ମକର। ମତେ ଦେଖ। ହଁ, ଦେଖ, ଦେଖ। ପହେଲା ମୁଇଁ ପଞ୍ଜାବୀ ଘଏତା କରିଥିଲି। ହଁ? କେନ୍ତା କରିଥିଲ? ପଞ୍ଜାବୀ ଘଏତା କରିଥିଲି। ହଁ। ଗାଡ଼ଛୁଆ ଗାଡ଼ି ଡ୍ରାଇଭର ଥିଲା, ହଁ। ଲାଇନ ଟ୍ରକ୍ ମାନେ ଚଲେ। ଚଲେ, ଚଲେ। ସବୁଦିନ ଆର୍ ପାଏନ୍ ଗାଧି ପାରବା ଗୋ? ନାଇଁ, ନାଇଁ। 8 ଦିନେ ମାସକ ଘାଏ ଗାଧେ। ହଁ। ଗନ୍ଧି ବାସି ଗଲା ଯେ ଆର୍ ଗୁଟେ ମୁନୁଷ କନି। ଛି, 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 ଛି। ବିହାରୀ ମୁନୁଷ କନି। ହଁ। ବିହାରୀ ମୁନୁଷ କନି। ବିହାରୀ ମାନେ ପୁରା ମସ୍ତ କାନି ନି ପିସନ୍। ହଁ। ସବୁଦିନ ଆସବାର ମଦ ପିଇକିରି ମନେ ଝାମେଲା କରବା। ସେ ମୁନୁଷ କେ ବି ଛାଡ଼ନି। ଦୁଇଟା ଘର। ମୁନୁଷ କରିଛେ କେଶୁଆ ବାଲା। ହଁ। କେଶୁଆ ବାଲା ମୁନୁଷ କନି ଗୋ ମା। ସେ ତ ଝୁରମୁର ଥିସି ଗୋ। କିରା ସବୁବେଲେ ଝୁରମୁରାଲେ। ହଁ। ସକାଲ ପାଇଲେ ଶିବ ଗୁଡ଼ିକେ ଯାଉଛେ ଆର୍ ଘଣ୍ଟା ଥି ଠନ୍ ଠନ୍ ଘଣ୍ଟି ବଜଉଛେ। ଭଗବାନ, କାଲୁ କାଲକେ ଜଲଦି ନେତୁ ବେଲେ, ହେ ଲିଶାନ ବାଲା ଆଡ଼କେ ସାନି ଘାଟି ହେତି ବୋଲୁଛେ। ଏତେ ବେଶର୍ମି ଅଲାଜୁକିଆନ ହେଇଗଲ ତୁମେ ଏତେ ଭିତରେ। କାଁ ହେଲା ଯେ? ଛି, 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 ଛି। ହେଟା ଖୁରିକି ନା ଯେ ବଦଲୁଥିବେ ଲୋକେ। ଯେ ତମେ କାଁ ହେଲା ଆସିଛ ସେ କଥା? ମୁଇଁ କାଁ କଥା ଲାଗି ଆଇଛେଁ? ତମକୁ ଗୁଟେ ଗୁପ୍ତ କଥା କହେମି ବୋଲିକରି କହିଛେଁ। କହ, ମକର ସାଙ୍ଗକେ ତମେ ଅଚିନ୍ତା କହ, ନାଇଁ ଡର। ମା, ଇଆଡୁ ଥଣ୍ଡା ଦେଖୁନ୍ ମାଡ଼ି ଆସୁଛି ଯେ। ଥଣ୍ଡା ମାଡ଼ି ଆସୁଛେ? ଏ, ଯଦି ଖରାପ ନି ଭାବବେ ବେଲେ କହେମି। ତୁମେ ମକର ସାଙ୍ଗକେ କାଁ ହେଲା ଯେ ଖରାପ ଭାବତି? ମକର ସାଙ୍ଗକେ କିଏ ଖରାପ ଭାବସି? ନି ଭାବ? ନାଇଁ। ତାକର ତ ହେନ୍ତା ବି ଅସୁବିଧା ହଉଛେ ଗୋ, ହେ କଥା କହେଲେ ଲାଗୁ ହେବା। କାଣା? ତାକର ମୁନୁଷ ତ ରଙ୍ଗ। ଯେ ତମକୁ କାଣା ଅସୁବିଧା ହଉଛି? ମତେ କିଛି ଅସୁବିଧା ନାଇଁ ସେ। ତମକୁ ଯେନ୍ କଥା ମୁଇଁ କହବାର୍ ଲାଗି ଆଇଛେଁ, ତୁମର ସାଙ୍ଗେ ଲାଗୁ ହେବା ସେ କଥାଟା। ଲାଗୁ ପାରେ ବୋଲୁଛେ। ବାକି ତୁମର ଉପରେ ରହେଲା ସବୁ କଥା ନାଇଁ ଗୋ। କାଏଁ କଥା ଯେ? ତୁମେ ଯଦି ହଁ ବଲବ ବେଲେ ଖାଏବ, ପିଇବ, କୁଟକୁଟା କରି ଏସ୍ କରି ରହବ। ଦୁଇ ମକର ମକର କିଛି ଅସୁବିଧା ନାଇଁ ହୁଏ। ଗୁଟେ ଗାଁ, ଗୁଟେ ଘର ବାକି ଟା ନାଇଁ ଗୋ। ଯେ କାଏଁ କଥା? କାଏଁ କଥା ବୋଲୁଛ? ହଁ। ଇମା ଦୁତିକା ବଇଲେ ଶୁଣ ହୋ ସଖୀ, ଗୁପତ କଥା ଏ କହିବି ମୁହିଁ। ଆଗୋ କଳେ କଳେ କହ ଗୋ ମୋର୍ କାନ୍ ତଲେ କହ। ତାକର ଶାଶୁର ପାଏନ୍ ପାଏଲା ନ କାଏଁ ସେ? ହଇଗା ମକର, ହେଁ? ଏତେ ସାରା ଲୋକ୍ ଦେଖୁଛନ୍ ମତେ ସମସ୍ତେ। ପର୍ସନାଲ କଥା ବେଲେ କଲେ ଚୁପ୍ କହ ବୋଲୁଛେ। ଓ, ପର୍ସନାଲ କଥା ବେଲେ ଧୀରେ ଧୀରେ କହିଦେବୁ। ହଏ, ହଏ। ହଏ, ସତ୍ କଥା, ଏନ୍ତା ମାଇଝି ମାନକୁ ବିଶ୍ୱାସ ନାଇଁ ସେ। ଇନର କଥା ସେନେ, ସେନର କଥା ଇନେ କରବାଟା ମେତେ ବସିଛନ୍। ଇ ପରା ଲୋକ୍ ତୁମେ ବନେ ନାଇଁ ବଲବ। ଇ ପରା ଲୋକ୍ ତ ମତେ ଜନ୍ମୁ ହକାରି ପରା ଲୋକ୍। ସତେ କରି? ହଁ। ଆରେ ଭାଇ, କାଇଁ ହେନ୍ତା କରି କହବ ଯେ ମୁଇଁ ଜାନି ପାରମି? କେନ୍ତା ସେ ବୋଲଛ? ଖନେ ଶୁନଲା ଲେଖେ କଥା କୁହ। ଆର୍ ତଲେ କଲେ କଲେ ଟୁକୁର ଟାପୁର କହିଦିଅ ବୋଇଲେ। ବୋଇଲେ ହେ ବାରଣ୍ଡା ତିନେ କହ ଆମର ଇନକେ ଆସର। ହିନକେ ଯିମି? ହଁ। ଆଗୋ ଦୂତିକା ବଇଲେ ଶୁଣ ହୋ ସଖୀ, ଗୁପତ କଥା ଏ କହିବି ମୁହିଁ। ଆଗୋ ମତେ ପେଶିଛନ୍ତି ନନ୍ଦ ନନ୍ଦନ। ପିଲା। ଆଗୋ ତୁମଠାରେ ତାଙ୍କର ବଳିଛି ମନ, ସତ୍ୟ ପୁରୁଷଙ୍କର ବର। ଆଗୋ ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ ରାଧିକା ମୋର ସଜନୀ। ସତେ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ଇ କଥା କହବା ଲାଗି କାହିଁ ବର୍ଷାଇ ମରାରୁ ଆମର ଗାଁକେ ଭଇଁସାକେ। ମରାରୁ ତମର ଘରକେ ପଚରେ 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 କରି ଆସି କେତେ ଟଙ୍କା ଖର୍ଚ୍ଚ କରି। ତମକୁ ଲାଜ ସରମ ଲାଗୁଛେ କି ନାଇଁ ଇ କଥା? ମତେ କାଇଁ ଲାଜ ସରମ ଲାଗତା? ଆଗୋ ରାଧିକା ବଇଲେ ବାଇକି ହେଲୁ, ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ? ଇଟା ସବ୍ ମୋବାଇଲ ମନ୍ଥି ଏବେ ଶିଖୁଛୁ ଆମେ। ହେଟା କେନ୍ତା କରି ପାପ କଥା? ହେଟା ଭଲ୍ କଥା କହି। ନାଇଁ, ନାଇଁ, ଇଟା ତମକୁ ଖରାପ କଥା। ଇଟା ତମେ ଜାଣିଛ ଯେ ମୋର ମକର ଗୁଟେ ବିବାହିତା ସ୍ତ୍ରୀ। ଓଏ ଗୋ। ମୋର ହସ୍ତରେ ଶଙ୍ଖା, ସିନ୍ଦୁର ଜଳୁଛି, ତମକୁ ଦିଶବାର? ମା, ତୁମେ ବିହା ହେଇଛ ଯେ ଇ କବାର ନି ହୁଏ। ହେ ପିଲା। କେନ୍ତା କେନ୍ତା ମାଇଝି ମାନେ ଛୁଆ ପିଲା ଛାଡ଼ିକରି ମୁନୁଷ ଧରି ଧରି ଭାଗୁଛନ୍, ଇ ମାଇଝି ପରେ ମୁନୁଷ ନି କରେ ବିହା ହେଇଛେ। ତୁମର କହ ଗୋ, କହି ଲାଗ। ଆମର ଗାଁ ଚାଲ, ସାଇ ମରା ଦେଖବ, ଆଠଟା ମାଇଝି ଦେଖାମି। ହଁ, ଚାଲୁ। ତିନିଟା ଚାରିଟା ଛୁଆ ମାନେ ତାର ସଙ୍ଗେ ପନା ପିଆଟା ମାନେ ଛାଡ଼ି ଛାଡ଼ି ଭାଗିଛନ୍। ପତି ଥାଉ ଯେତିରି କରଇ ଅନ୍ୟ ପତି, ହଁ। ସଂସାରେ ନାହିଁ ତାର ଭଲ ଗତି। ହଁ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। କାଏ ତୁମର ନିଜର ଭଞ୍ଜା? ନିଜର ଭଞ୍ଜା। ତୁମର କାଏ କରିବି ପହଲା ଭଞ୍ଜା? ତମର କାଏ ନେଲୁଆ କାଟଲା ଭଞ୍ଜା, ତମର କାଏ ସାକଲା ଭଞ୍ଜା, ତମର କାଏ ଚୁମଲା ଭଞ୍ଜା, ଛି, ଛି, ଛି। ତମର କାଏ ଗୋଧାଳା ଭଞ୍ଜା। ଇ ତାଙ୍କର ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼ ସିଆନି। ଆଗୋ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ପିଲା ନି ଜାଣି, ଜାଣି। ଲୋକ ନାଇଁ ଜାଣି କରି କହିବି ଦେଲେ। ସବୁ ଜାଣି ଜାଣି କହିଛ। ଏ ତମକୁ ବୁଢ଼ୀ ମେହେଜି କେତେ ଲାଜ ଲାଗଲା। ମତେ କାଁ କରି ଲାଜ ଲାଗତା? ମୋର ତ ଇଟା କବାର। ମୁଇଁ ଇଆର ଏନ୍ତା କବାର କେତେ ଦିନୁ ଶିଖିନି ନାଇଁ ଗୋ। ମୋର ଚାକରି ଆଡୁ ମୁଇଁ ପଇସା ନି ଠୁଲାବା। ହେବା। ଇ କବାର କେତେ କରୁଛେ ମୁଇଁ ଯେ ଭିତିରିଆ ସାରି କିଏ ନି ଜାନବା। ଆମର ଘର ଦେଖବ ଚାଲ। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ହଏ। ଦୂତିକେ ଗୋ।